ܕܪܣܢ ܕܐܕܝܘܡ ܝܘܡܐ ܕܚܕܒܫܒܐ 23 ܒ3، 2020. ܡܪܘ ܒܪܝ ܒܪܝ. ܐܩܠܐ ܝܠܗ. ܒܫܩܠܐ ܝܠܗ. ܒܫܩܠܐ ܝܠܗ. ܓܘܪܬܐ ܝܠܗ. ܠܐ ܡܫܡܥ ܩܠܐ. ܓܘܪܬܐ ܝܠܗ. ܕܒܐ ܝܠܗ. ܗܡܙܘܡܐ ܝܠܗ. ܘܙܐ ܝܠܗ. ܙܡܪܬܐ ܝܠܗ. ܚܝܬܐ ܝܠܗ. ܛܥܘܝܐ ܝܠܗ. ܝܡܐ ܝܠܗ. ܟܬܝܒܬܐ ܝܠܗ. ܠܐ ܡܫܡܥ ܩܠܐ. ܟܬܝܒܬܐ ܝܠܗ. ܠܗܝܐ ܝܠܗ. ܡܟܬܘܬܐ ܝܠܗ. ܡܟܬܘܬܐ ܝܠܗ. ܢܝܢܘܐ ܝܠܗ. ܣܘܣܬܐ ܝܠܗ. ܐܢܘܐ ܝܠܗ. ܦܠܫܐ ܝܠܗ. ܣܦܝܬܐ ܝܠܗ. ܩܡܝܬܐ ܝܠܗ. ܪܩܚܐ ܝܠܗ. ܫܝܢܐ ܝܠܗ. ܬܫܥܝܬܐ ܝܠܗ. ܐܘܐ ܕܪܣܐ ܕܐܕܝܘܡ ܚܕ ܓܗܐ ܙܚܡܬܐ ܝܠܗ، ܟܠܗ ܒܚܠܨܐ ܝܠܗ ܝܘܕܐ ܘܠܐ ܟܠܝܠܐ ܘܠܐ ܚܕܟܡܐ ܪܫܐ ܕܝܗ ܠܐ ܩܪܝܐ، ܘܠܡܕ ܙܠܡܐ ܠܗܐ ܠܗ. ܗܕܟ ܩܪܝܬܘܢ ܠܗ. ܬܡܢܐ ܠܘܟܘܢ ܚܘܫ ܒܪܢܐ.